हळदी सिंदूर दिया आज ऊपर घर पूजा होची इे कौन अच्छी कुकुड़ा काटिबा कौन कटा हम सी आसिकी रेडी हो गले कुकुड़ा जी काटे आ कुकुड़ा भी रेडी कटा हम बोली हगिदेला लो उड़ी जीव मामू सिंदूर दे दे तक हल्दी मरा है एना सिंदूर लगा हम एबे पूरा रेडी लव लाइफ ना एबे झुणा पका होची निया जमार नाई जे तारा को फुकुजु भगवान मामू निया नाई एतिरे पका हो पका पका पाटे मुंह नहीं पका दे ये मोरे दीदी दीदी जल्दी खोल अरे खोल यही हब कटा हब ना ना बाबू कुछ बाटा हमा कुछ बाटा रे ए तक झुणा सुंगा हला मुझे कुछ बने जा ठाकुर जी आरो बने मैं सारा को मैं लिखा आई चलो साला जोड़ा मत ले गाड़ी की अब वो पाटा में पटना नगो ए ठाकुर एठी ना ना पटवा एबे कटा हब पूजा सरला कटा हां लो बोलो भगवान पानी पानी दे नील पट के ले आ ए ओए मन को या बात इसको जाने के मंदिर आसिक एठी पुणी थुआ है कि पूजा हला बनी एठी बसिक झुणा कुटुची काम पूरा अलग प्रकार करछंती मु परिया परिया पियाज टमाटो सब काटिक रेडी कर देछि रोसई पई ने डबली हैंड रेडी माई हे नड़िया कौन लेके आइलेनी फटे बोली यही घरटा आज प्रतिष्ठा हो सारी किंतु कौन अच्छी प्रतिष्ठा पर रविवार दिने कुकुड़ा कटा हम कुकुड़ा कटा ही ना माघ मास थिला बोली आज कटा है बरा हवापाई बिरी बटा चली आम सियाड़े तो ये ना
ମେସିନ୍ ଏଠି କ'ଣ ନୂଆ ମେସିନ୍ ଦେଖିନି। ଆଇଁଷ କରିଦେଲେ ସେ ବାଲ୍ଟି। ଡାକି ଆଉ କେହି ଗୋଟେ ଆଉ ଏଟା ଆଉ କାହିଁ କରିବି, ଏଟା ନେଇଯାଉଛି। କେତେ କେନ ମାମୁଁ ଯୋଉ ଇଏ ଗୋଟା ଚିକେନ ଯୋଉ ଇଏ କରନ୍ତିନି, କ'ଣ ତ କୁହନ୍ତି ମୋ ମନେ। ହାଁ ତନ୍ଦୁରୀ ଚିକେନ। ହଁ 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 ତନ୍ଦୁରୀ ଚିକେନ। ତା ଭିତରୁ ପୁଣି ନାସନା ମାସନା କେମିତି ବାହାର କରନ୍ତି? ସେ ଏରକମ ଫାଡ଼ି ଦେଇକି ତା ଭିତରଟା ଏତେ ବଙ୍ଗଳା କି ଏଡ଼େ ଏଡ଼େ କୁକୁଡ଼ା କ'ଣ ଛୋଟ କୁକୁଡ଼ା ନା ଓହୋ ସେ ସବୁ ଅଧେ କିଲିଆ। ଓହୋ। ଏରକମ ଫାଡ଼ି ଦେବେ ବୁଝିବେ। ହୁଁ ଫାଡ଼ି ଦେଇକି ତା ଭିତରୁ ସବୁ ବାହାର କରିଦେବେ, ବାହାର ଦେବେ ମସଲା କରିଦେଇକି ଚୁଲିରେ ପୋଡ଼ା ମୁଁ ଆ କରିଥିଲି ଗେଷ୍ଟ ଉଠିଲି। ଓହୋ ସେ ଆଞ୍ଚ ଅଛି ସେ ଆଞ୍ଚ ଦ୍ୱାରା ହବ। ଖରକା ଚାଲିଛି, ଯେଉଁ ଅଳିଆ ଫଳିଆ ଅଛି ସବୁ ଗୋଟା ହେଇକି ପଡ଼ି ସାରିଲାଣି, ଆଉ ଯାହା ଟିକେ ଟିକେ ଅଛି ସେଟାକୁ ଖରିକି ଦେବା। ଖରିକି ସାରିଲା ପରେ ପୁଣି ଦୁନିଆ କାମ। ଆଜ୍ଞା ହଉ ହଉ। ଗାଧୁଆଳ ପାଇଁ ବରା ଛଣା ହେଉଛି। ନମ୍ବର ଦେ ମୁଁ କରୁଛି। ଚିକେନ ସାଙ୍ଗରେ ଖାଇବେ ବରା। ଇଆଡ଼େ ସବୁ ଗୋଟେ ଗୋଟେ ନୂଆ ନୂଆ ସିଷ୍ଟମ। ଆଉ ଗୋଟେ ବରା ହବ ବୋଲି କଟାକଟି ଚାଲିଛି। ମାଇଁ ଏବେ ଖାଉଛନ୍ତି। ମାଇଁ ଟିକେ ଅନେଇଲ। ଦେଇନା କି ନା ଭିଡ଼ିଓ କରୁଛି। ଭିଡ଼ିଓ କରୁଛି। ତେଲ କଢ଼େଇ ତାତି ଗଲାଣି। ମାମୁଁ କାଟି ପାରୁନାହାନ୍ତି, ମାମୁଁ ସ୍ଲୋ ସ୍ଲୋ କାଟୁଛନ୍ତି। ମାମୁଁ ଗୋଳେଇକି ପକେଇବେ, ମୁଁ ବସିକି ଛାଣିବି। ଏବେ ମାଇଁଙ୍କ ପାଇଁ ଚା ହେଉଛି। ମାଇଁ ଯଦି ଚା ପିଇବେନି ତାହେଲେ ରୋଷେଇ ବନ୍ଦ, ମାମୁଁ କହିଲେ। ସେଇଥିପାଇଁ ଚା ହେଉଛି ଆଉ ମାଇଁ ପିଇବେ। ମାମୁଁ ଏପଟରେ ଗୋଳାଗୋଳି ଷ୍ଟାର୍ଟ କରିଦେଲେଣି। ଏଇନା ବରା ଛଣା ହେବ ଚା ହେଇସାରିଲା ପରେ। ପ୍ରଥମେ ଆମେ ତେଲ ପକାଇଦେଲେ, ବାଦାମ କାଚା ବାଦାମ ତେଲ, ତାପରେ ପକାଇଲେ ତେଜପତ୍ର, ଡାଲଚିନି। ନେକ୍ସଟ ପକାଇବା ଆମେ ପିଆଜ। ପକାଇ ସାରେ ଏକୁଟିଆ ଭିଡ଼ିଓ କରିଛି, ପକାଇବି। ପିଆଜ ପଡ଼ିସାରିଛି, ତାପରେ ଏଇନା ଗୋଳାଗୋଳି ଚାଲିଲା। ପିଆଜ ଏଇନା ପୁରା ଗାଡ଼ି ପିଙ୍କ ହେଲା ପର୍ଯ୍ୟନ୍ତ, ପୋଡ଼ିବି ନାହିଁ, ଟିକେ କଲର୍ ଆସିଲା ପର୍ଯ୍ୟନ୍ତ ଏଇନା ଗୋଳା ହେବ। ହଉ ପିଆଜ ଟିକେ ବେତାଳିଆ କଟା ହେଇଛି, କାଟିଛି ମୁଁ। କ'ଣ କରେ, ସେ ଗୋଳେଇ ଦେଲେ ସବୁ ହେଇଯିବ। ସେ ଖାଲି ଥରେ ମଉଳି ଯାଉ, ତାପରେ ସବୁ ଠିକ୍ ହେଇଯିବ। ନେକ୍ସଟ ପକାଇଦେବା କଞ୍ଚା ଲଙ୍କା ପକାଇବା। କେତିକି ପକାଇମି ମାଇଁଙ୍କୁ ପଚାରେ। ମାମୁଁ ଆଣିଥିଲେ ମାଜା, ଏବେ ମାଜା ପିଇବା, ତାପରେ ରୋଷେଇ କରିବା। 5ଟାରୁ ଉଠିକି ଗାଧୋଇ ପାଧେଇକି କାମରେ ଲାଗି ପଡ଼ିଛୁ, ଦୁନିଆ କାମ। ପିଆଜ ଏବେ ହେଇ ଆଇଲାଣି, ଆମେ ତାପରେ ପକାଇବା ଅଦା ରସୁଣ ପେଷ୍ଟ, ଅଦା ରସୁଣ ବଟା।
କିଛି ସମୟ ପରେ ଆମେ ପୁଣି ଦେଖାହେବା। ଆମର ଏବେ ଅଦା ରସୁଣ ପେଷ୍ଟ ଆଉ ଟମାଟୋ ପଡ଼ିସାରିଛି। ଏଇନା ପୁରା ଜଡ଼ା ହେବ, ସବୁ ଟୋଟାଲ ନଜାରିଲା ପର୍ଯ୍ୟନ୍ତ ପୁରା ଜଡ଼ା ହେବ। କଷି ହେଇ ଆସିଲେ ତାପରେ ଆମେ ମାଂସ ପକାଇବା। ଚିକେନ୍ ଏବେ ରେଡ଼ି ହେଇଯାଇଛି, ଥୁଆ ହେଇଛି। ଆଳୁ କିନ୍ତୁ ଭାଜି ନଥିଲୁ, ଆଳୁ ଭଜା ହେଇକି ପଛରେ ପଡ଼ିବ। ମାମୁଁ ଏବେ ଆଳୁ ଭାଜୁଛନ୍ତି। ଆଳୁ ଭଜା ସଇଲେ ଚିକେନରେ ପଡ଼ିବ। ଏବେ ଚିକେନ୍ ଏବେ ବର୍ତ୍ତମାନ ଘୋଡ଼ା ହେଇକି ରହିଲା। ମାମୁଁ ଏବେ କରିସାରିଛନ୍ତି ଚିକେନ୍ ଫ୍ରାଏ। ଦେଖ କେମିତି ଦେଖାଯାଉଛି। ଯେମିତି ଦେଖାଯାଉଛି ତାଠାରୁ ଅଧିକ ଟେଷ୍ଟ ଲାଗୁଛି। फोटोरे बयान नहीं कर पाएंगे काजू वीडियो में। काजू डाला है, करी पर डाला है, करी पत्ता। खाली खाइबा समय बाकी रहिला। माई सांबर करिए बोली एटा कौन करछ माई? माई एटा कौन बुलौछ? डाली डाली बुलौछन्ते। माई एठी भेज बिरयानी कर साइलेनी। आ भीतर पहुंची बिरयानी रेडी, चिकेन करी रेडी, चिकेन फ्राए रेडी, सब रेडी। खाली खाइबा बाकी आउ किसी कुड़िया अच्छा आसबे तापर गेम फन स्टार्ट हम। सांबर पाई आमर सब पड़ी साइलानी। एबे छुई कटा हो, छुई भी पड़ो। आमर सांबर है आसलानी। माई एबे तेंतुली पानी दे देले। गुड़ नथिला बोली चीनी पइला। माई पूरा रेडी। माई हाथ मरे दौना संबर क्या मामू जाइए करने। मामू को विदा करदे। सरिया सरिया होगलानी, खरा है, 1 बजला। मामू हरिया आउचंती, आसिले खियापिया स्टार्ट हम। मो सान भाई बनी तले बसिकी मोबाइल टिपुची, डाकिला बेलू शुणुनी। हो चश्माटे लगेदवा। तलू जाऊँगी सपा आनी, सपा आनी लोक सब बसइबे। एक्सरसाइज गोड़ हाथ पूरा एक्सरसाइज करके चली। एबे दिया हब संबर रे छुंक, बादाम का तेल, था तुम बेसी तेल पकड़ पहला छुंक मरा है पहला भेटुंगा पत्र। अरे माई पूरा कड़ी सांबर रेडी हो गया। हाँ सांबर इज रेडी। अब बसेगा चावल। भात पानी बसिला, हब भात। এটা कौन सांबर मसला? बिरयानी आमर पूरा रेडी हो जाइए। खाली लोक आसी ना से खिया है। तबे भात हो, भात बसी रोसे ए सरी जाइए। सान भाई बनी एना बासन माजिवा आरंभ कर। हमर गोटे पिला रखिछु बासन माजिया पे। अनेला अनेला टिके मु एठी छिड़ा है कि वीडियो करू। हां काइबरा कोन एरो रखिछु
ଏବେ ପଡ଼ି ସାରିଲାଣି ଛୁଆ ସବୁ ବସିଲେଣି ଖାଦ୍ୟ ଆସୁଛି ବସି ସାରିଲଣି ପତ୍ର ପଡ଼ି ସାରିଲାଣି ଗ୍ଲାସ୍ ଥୁଆଇ ସାରିଲାଣି ଖାଲି ଖାଇବା ପିଇବା ଆସିକି ପହଞ୍ଚିବ ଆଉ ଭାଇ ଭଉଣୀ ଦୁଇ ଜଣ ମାଡ଼ଗୋଳ ଲାଗୁଛନ୍ତି କିଏ କେଉଁଠି ବସିବ ସେଇ କଥା ପଡ଼ିଛି ତାଙ୍କ ଦୁଇ ଜଣ ଭିତରେ ବୋଧେ ମାଇଁ ଏବେ ପାଣି ଦେଉଛନ୍ତି ସମସ୍ତଙ୍କୁ ମାଇଁ ଆଜି ବହୁତ କାମ କରିଛନ୍ତି ମାମୁଁ ଖାଲି ବସିଛନ୍ତି ବୁଲିଛନ୍ତି ପତ୍ର ଧୁଆ ହେଇଗଲା ଭାତ ଖାଇମୁ ଆସିଗଲେ ମାମୁଁ ନେଇକି ଗରମ ଗରମ ଏଇଟା କ'ଣ ମାମୁଁ ବରା ଗାରି ଗାରି ଆସିଗଲା ଏବେ ଗୋରୁ ଆସିବ ଆମେ ବୁରି କ'ଣ ସେ ଜିନିଷଟା ନେଲୁନି କାହିଁକିନା ଦିନରେ ସକାଳେ ଖାଇ ଦେଇଥିଲି ମିଠା ମିଠା ଲାଗୁଛି ସେଇଥିପାଇଁ ଆମେ ନେଲୁନି ସେମାନେ ସବୁ ସେ ଛୁଆ ଗୁଡ଼ା ନେଲେ ଏବେ ଆସିଗଲା ବିରିୟାନୀ ମାମୁଁ ବାଢ଼ୁଛନ୍ତି ମାମୁଁ ମୋତେ ଅଳ୍ପ ଦେବ ଫଟୋ ଉଠା ହେବ ଭଲ ସାଇଜ୍ କରିକି ଦିଅ ଥାଉ ମାମୁଁ ଥାଉ ମାମୁଁ ଏବେ ସବୁ ଦିଆ ହେଉଛି ମାମୁଁ ତାଙ୍କର କାମରେ ଲାଗି ପଡ଼ିଛନ୍ତି ଏବେ ଆସିଗଲେ ଆମ ମାଇଁ ଆସିଗଲେ ଚିକେନ ତରକାରୀ ଧରିକି ଆଳୁ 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 ମାଇଁ ଆଳୁ ଥାଉ ମାଂସ ଦିଅ ନା ଥାଉ ମତେ ଦିଅ ନା ଦହି ରାଇତା ଆସିଗଲା ଏବେ ଦହି ରାଇତା ମତେ ଏଇଠି ଦବ ଆଉ ଟିକେ ଦିଅ ମତେ ମାମୁଁ ଆଉ ଟିକେ ମତେ ଦହି ରାଇତା ବହୁତ ଭଲ ଲାଗେ ସେଇଥିପାଇଁ ମାମୁଁ ମତେ 2 ଥର ମାଗିନି ବୋଲି ଦେଲେ ଆମେ ଆଜି ନୂଆ ଘରେ ବସି ଖାଉଛୁ ପୂଜା ସରିଛି ସେଠି ପୂଜା ହେଇଛି ପୁଣି ଆସୁଛି ଫ୍ରାଏ ଆସୁଛି ମାମୁଁ ଆଣୁଛନ୍ତି ଫ୍ରାଏ ଆସିଗଲା ଫ୍ରାଏ थोड़ा काजू दो कौन मत ये खाए ना चिकन फ्राई एबे सरीगला एतिक जिनस हेइला हमर एतिक जिनस हेइछि एबे सरीगला आमे एबे खाउछु हेइछि हबो हे देखो भात टा कचुम्बर भात एबे खिया हबो ए भात बढ़िया हेइछि सब बढ़िया हेइछि सब माई मु करछु मामू आमको हेल्प कर मस्त सब चिकेन तरकारी मुझे भल चिकेन लेग पीस